वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। मला मला मो पोड़ा मुझे आईनाटा कड़े गला तू छाड़ मोबाइल टाक देखिकी सज हो मो पूरा किस्सा मारने वाले लगे नो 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 क्या खरा रे झाला ना भाई मो मेकअप पूरा नष्ट कर दिया वो ए वो बोलो मारे बालू सुनो इस जुकनी के छुआ मत टिके रखे दबन रहा रहा जाउची कौन है कहीं पार्टी टाक चिल्लाउचु कौन कहलु रजरे अंडा पिठा खाइबु तते टिके लाज नाही रह मो छांचुईटा नै के आसुची हेलो नाई नाई मु तेतता तौनी मु अंडा पिठा ताईमी ओहो अंडा पिठा हां हां ओहो से तोरे किछि बुझी पारुनी मो पुडा केते कथा कहले हो र मु तो लगे अंडा पिठा नै के आस बम तोनो अंडा पिठा आनी मु ताथा कदली मिता आ नालिया बोबी आनीबो ने मी मोहाल मांडा गलु गलु तो बापा को टिके डाकी देबु लाला मु ताई देती दाउती एते व्यस्त कांतो हो तू अरे पिज्जा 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 इने 10 खा खाई देली ए तू मो दाना का चलू ए मु चले मोर गोलिया डाली एई नहीं टिका खा टिका नहीं बापा चालो बोलू को दिबा मा डाकुची चारी र खेली सारी की जीबी अरे सांगो पोटा डाकुची घर को जाऊनु अरे भाउजी परा रजरे कोन कदी थिले पिठा पिठा सेही भाई बा पुआ करे खबर देई चंती आसिले परा ଆମେ ଖେଳିବା जा ए र खेली सारी की जीबी हे तू जाऊ नो
আরে সারা তো লুঙ্গিটাও সবার এ বাকরে গলা রে লুঙ্গিটা বলি বলি করছিও খালি ঘর কাটছিও বুঝলা নাই নাই মোটা কি টাকা লগে খালি খালি দিবি ଗାଧୁଆ ଯାଉନୁ ରଜରେ ଦୋଳି ଖେଳିକି ଆସିବୁ। ଆପା ମାମା ତମେ ମୁଁ ଗଲୁ ଯାଇ ସାଙ୍ଗ ହେଇକି ଆସିଥିଲେ ଆମେ ଦୋଳି ଖେଳିବାକୁ ଯିବା। ବାପା ବାପା ମୋର ମତେ ଦୋଳି ଲଗେଇ ଦଉନ ମୋ ସାଙ୍ଗଟା ବାପା ଦୋଳି ଲଗେଇଛି ଚାଲୁଛି। ହଉ ହଉ ରହ ବାବା ମୋ ଚିରା ଲୁଙ୍ଗିଟା ଆଣେ ତୋ ପାଇଁ ଦୋଳିଟେ ଲଗେଇଦେବି। ମୋ ବାପାଲେ କଣ ଏମିତି ଟାନ୍ ମୁଁ ଥେଥଲେ ଚିଲା ଲୁଙ୍ଗିଲେ ଦୋଳି ତେଲିନି ମୁଁ ଜାଣିନି ମୋର ଯେମିତି ହଉ ତମେ ଆଜି ଦୋଳି ଲଗେଇ ଦବ ନହେଲେ ମୁଁ ମୋ ମା ପାଖରେ ଯାଇକି ତଳିଦେମି। ମାଇକିନା ଆଜି ମତେ ଖାଇଦବ ଶଳା ଯାହେଲେ ଦୋଳିଟା ଫାଇନାଲ ଲଗେଇବା ପଡିବ। ହଉ ରହ ବାବା ଆଜି ବଜାରକୁ ଯାଇ ତୋ ପାଇଁ ଗୋଟେ ଭଲ ରସି ଖଣ୍ଡେ ଆଣି ଦୋଳିଟେ ଲଗେଇଦେବି ତୁ ଖେଳିବୁ। ଓହୋ ମୋ ବାପା ପଲେ କେହି ନାହିଁ ଆମ ଡାଲିଆ ବାପା ମୋ ଛନା ବାପା ସବୁ ବାପା ଆଲୁ ବାପା ମୋ ବାପା ଭଲ ବାପା। ହଉ ହଉ ବାପା ମୋ ପାଇଁ ତମେ ଦୋଳି ଲଗା ମୁଁ ଘରକୁ ଯାଉଛି ମା ମତେ ପିତା ଦେବ ମୁଁ ଥାଇକି ଆସିମି ଦୋଳି ଚାଲିମି ଯାଉଛି। ଶୁଣୁଛୁ ଆରେ ବାବୁ ତୁ ବାପା ଆସିଲେନି କି? ନାଇଁ ନାଇଁ ଲୋ ବୋଉ ସେ ଯାଇଛନ୍ତି ମୋବାଇଲ ଅଛି ଆଣିବେ ଗୋଟେ ଦୋଳି ଲଗେଇବି ମୁଁ ତେଲିମି ସେଥିପାଇଁ ଆସିନାହାନ୍ତି। ମୁଁ ତାଙ୍କୁ ପଚାରିଲି ଯାଅ ଗୋଟେ ଲତି ନେଇକି ଆସିବ। ହଉ ହଉ ଠିକ ଅଛି। ହଉ ବୋଉ ମତେ ମତେ ପିଠା ଦେ ମୁଁ ଖାଇମି। ପୋଡ଼ା ମୁହଁ ଛୁଆ ଖାଲି ଖାଇବି ଖାଇବି ହଉଛି ଖାଇବା ଛଡା ତ କିଛି ଜାଣିନି। ହଉ ରହ ମୁଁ ନେଇକି ଆଉଛି ଗିଳି ଦେଇକି ଟିକେ ମାମୁଁକୁ ଯିବୁ ବାଟରୁ ନେଇ ଆସିବି। କଣ ବୋଲିବୁ ବୋଉ ମୋ ଥଲା ମାମୁଁ ଆସୁଛି। କଣ କହିଲୁ ତୁ ଗଣିଖିଆ? ଆଲୋ ନାଇଁ ଲୋ ବୋଉ ମାନେ ମୋ ବାପାଙ୍କ ଥଲା ମାମୁଁ ଆସୁଛି ମୁଁ ଯାଉଛି ତାକୁ ନେଇକି ଆସିବି। सायकल सायकल व मारी सोनानी सायकल सायकल पर बसीन मी कशी उतरावा सायकल सायकल व ଶଳା ରଜ ସରିଯିବ କି କ'ଣ ମୁଁ ମୋ ଭଉଣୀ ଘର ପାଖରେ ପହଞ୍ଚି ପାରିବି କି ନାହିଁ। ଏ ମୋ ବୁଲେଟଟାକୁ ନେଇ ଆସିଲି ଯେ ମୋ ବେଳ ଖରାପ ଶଳା ଭଙ୍ଗା ସ୍କୁଟର ଭଳି ଚାଲୁଛି। ଶଳା ମୋର ପାଣି ନାଳ ଝାଳ ଖେଳ ସବୁ ଖୋଳ କରିସାରିଲାଣି। आदि वो पापा ने तोला माने वो मामू आते थी आदित्य वो पयालती वो नाली आबो कदली बीता आपीटा खाई की ये भी वो मोता तोता दाई मुदा देते तो वाले गोला दे मामू वाले गोला देखा था उन्हें तोला मामू तो वाले गो यही ना कौन वो तोला मामू यही ना कौन वो तोला मामू वो बापा ला तोला ताले प्लबोले लीला बुता पोतले लोकी भी ओत्तो कीला दाई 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 पाते तू मामू मामू कौन है ती तमलो तमे कौन एते धालो नालो हेई गलोनी रे थला मामू तमल तन थाइची तमे कौन एमती धालो नालो हेई गलोनी ରରେ ଧଣ୍ଡା ବାଳୁଙ୍ଗା କ'ଣ କହିଲୁ ମତେ? ମୁଁ ତୋର ଶଳା? ଆବେ ତୋର ଶଳା ନୁହଁ ମୁଁ ତୋ ବାପାର ଶଳା। ଚାଲ ଚାଲ ଘରକୁ ଆଜି ମୋ ଭଉଣୀ ସାବି କହିକି ତତେ ଏତେ ଲଙ୍ଗଳା କରିକି ବିଛତରେ ନ ପିଟିଛି ତୁ ମତେ କହିବୁ। ହଉ ହଉ ମାମୁଁ ତମେ ଦା କହିତ କଲ ଜଲ୍ଦି ଥାଇକଲକୁ ବାଗ ଆମେ ଘରକୁ ଯିବା। ମୁଁ ସେପଟେ ଗଲେ ପିତା ଖାଇକି ଦୋଳି ଖେଳିବାକୁ ଯିବି ତ ଆସ ଜଲ୍ଦି ଘରକୁ ଯିବା ଜଲ୍ଦି ଥାଇକଲ ବନେଇକି ଆସ। ହଁ ଏ ସରିଲାଣି ବା ଯାଉଛି ଯାଉଛି। No.
ରବର ଲାଗିଛି ଆଉ ଏ ରବରଟା ଯଦି ନେଇଯିବି ଏ ରବର ହିଁ ତାକୁ ଆଜି ଦୋଳି ଲଗେଇଦେବି। ନା ରେ ବୋଇତାଳୁ ପଳେଇ ଆଇଛି ରବରରେ ସବୁ ଦୋଳି ଲଗେଇବି ଦୋଳି ଛିଡ଼ିଯିବ ମୋ ମାଇକ୍ ନା ମୋ ଦେହରେ ଛାଞ୍ଚୁଣିରେ ଛିଡ଼େଇ ଦବ। ନା ଏଟା ହବନି ଶେଷ। ନାଇଁ ନାଇଁ ଜମା ନୁହଁ ଯାଉଛି ମୋ ମାଇକ୍ ନାଁ କହିମି ତାର ଗୋଟେ ଲୁଗା ଦବ ତାରି ଲୁଗାରେ ଏ ବୋଇତାଳୁ ଛୁଆ ପାଇଁ ଗୋଟେ ଦୋଳିଟିଏ ଲଗେଇବି। ସାବି ଲୋ ସାବି ଏ ସାବି ସାବି ଲୋ ଆଲୋ ତ ସେ ଚିରା ଲୁଗାଟା ଦେ ଲୋ ଦୋଳିଟିଏ ଲଗେଇମି ତୋରି ବୋଇତାଳୁ ଛୁଆଟା ଖେଳିବ। ମଲା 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 କାହିଁକି ଏମିତି ହଉଛ ଏତେ ଜୋର ପାଟା କାହିଁ କରୁଛ ବା ବାଡି ପଶା ଘର ଗଲା ସକାଳୁ ଭୋରୁ କୁଆଡେ ଚାଲି ଯାଇଥିଲା ଏଇଟା ଚାଲି କହିଲେ କଣ ଚିରା ଲୁଗାଟା ଦୋଳି ଲଗେଇବି ଖାଇ ପିଇକି ଯେମିତି ହେଲାଣି ତାକୁ ଗୋଟେ ରାମ ଦୋଳି ଝୁଲେଇଲେ ବି ସେ ଦୋଳି କଡ଼ମଡ଼ ଡାକିବ। ଯା ବାଡି ପଶା ଯା ତାକୁ ସାଙ୍ଗରେ ନେଇକି ଯା ସେଇ ଯୋଉ ବରଗଛ ଓଳ ହେଇନି ତାକୁ ସେଇଥିରେ ଝୁଲିବ। लो साबी आलो साबी इलो कुआड़े गलु मो उदंडी मो दंडी मो खंडी मो चंडी इलो देख आलो देख तो पाई मु कोन आनिची नाली आंब पाचिला कदली मो भणी दब से खाइ गलो खाले लो खाली भिड़ाई के दवा तो बोलते पाई ना ए सब खाइबो न न सब ताई दे मते दे के दियो मो ने मो डाक मो भोनी डाक साबी डाक पा गलु ଆଲୋ ଆଲୋ ମୋ ନାଳୁଆ ନୁଙ୍ଗୁରା ଭାଇ ଆଇଲାଣି ମୁଁ ଯାଉଛି ତାକୁ ଗୋଟେ ମୁଣ୍ଡିଆଟେ ମାରେ ନହେଲେ ସେ ତା ପ୍ରଶଂସାରେ ମତେ ଫୁର୍ତ୍ତି ପକେଇବ। ହଁ ହଁ ଯା ମୋ ଶଳାକୁ ଦି ଚାରିଟା ମୁଣ୍ଡିଆ ଦେ ଯେମିତି ମତେ ଆଗରୁ ମୁଣ୍ଡିଆ ଦେଇ ଗଳେଇ ପଇଲା ତମେ ସେମିତି ଗୋଟେ ଦିଅ। तो मुंडियाटा माइला ना मारी दे मते उफ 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 आलालो तो मुंडिया माइलु ना तो घर मते बिता करलो ହେଲେ ନାଇଁଲୋ ଭାଇ ମୋ ମୁଣ୍ଡିଆ ଗୁଡ଼ା ପା ସେମିତି ତ ଭିଣେଇ କେତେ କାଟେ ମାଇଲେଣି। हां ना चल लो साबी जा देखी मो बैग रे पचा आंब पचा कदली अछि मो घर पचा भिणेई दबो से गेथि बोलो कौन कहल शला मोर तुम परी कौन भंगा दरदरा मत भाविच ना कौन कहले कौन ना पचा नाली आंब पचा कदली मो पे आनिच कौन भाविच कि मते कौन हो गलानी कि तमे मते पुणी हारकिन देखौछ चिंच ना मते शुक्ला गड़िया नहीं बुड़े देमी कौन हैला मो भाई को तुम सुखिला गड़िया रे नहीं कि बुड़ेई देबो बाड़ी खिया जुगणी खिया डाकणी खिया बाड़ी पसा बिलेई मुहा तुमको दउची रुह घर पसा शला बज तो माइक ना शला गईता को गईता बोली मानुनी ए शला मोर कुणिया बहे शला चेची पकेला
ଏ ଶଳା ବୋଇତାଳୁ ଛୁଆ ନିଜ ବାପଟାକୁ ବି ଛାଡ଼ିଲାନି, ବହୁତ ଜୋର ବାଡେଇ ଦେଇଗଲା। ଆଉ ଶଳା ସହି ହବନି, ଯାଉଛି ବାଡି ପଛପଟ କଦଳୀ ଗଛେ ରସି ଲଗେଇ ମରିଯିବି। ଏଇଠି ଶୁଣିଛ କୁଆଡେ ରାଗିକି ଯାଉଛ? ମରିବାକୁ ଯାଉଛି। ଆରେ ରସିଟା ନେଇକି ଯାଉନ। ବାପା ବାପା ମା ଲସିଟା ଦଉଛି, ତମେ ନେଇ ଯାଉନ, ଦୋଳି ଲଗେଇଦେବ, ମୁଁ ତେଲିମି। ଆବେ ଏଟା କିଆ ଛୁଆ, ତୁ ତ ମା କଥା ବୁଝିପାରୁନୁ କିବେ? ତୋ ମା ପରା ରସି ଦେଇଛି ମତେ ମରିବାକୁ, ତୁ ଏଣେ କହୁଛୁ ଦୋଳି ନେଇ ଲଗେଇବାକୁ। ହଉ ହଉ ବାପା, ତମେ ଲତିଟା ନେଇଯାଅ, ସେ ଅବୁତୋଲା ଗଛରେ ଲତି ଲଗେଇକି ମରିବ। ଶେଷରେ ବୋଇତାଳୁ ଛୁଆଟା ବି କହୁଛି ଯାଅ ତମେ ମରିବାକୁ। ଆଚ୍ଛା ମୁଁ ଯାଉଛି ଏବେ ଶୁକୁଲା ପୋଖରୀରେ ଡେଇ ମରିବି। ହଉ ତମେ ମାନେ ଯାଅ, ସେ ପଚା କଦଳୀ ଆମ୍ବ ଖାଇବ, ମୁଁ ଯାଉଛି। ଉଦୟର ମାଠିଆରେ ପ୍ରେମ ଭରା ପାଣି ଇଚ୍ଛା ହୁଏ ପିଇବା। ବାପା ବାପା ଦୁଃଖ ସବୁ ଚାଲ ଯିବା, ଆମେ ତ ଭଲ କରିଥିଲେ ଦୋଳି ତେଲିତି ଆସିବା। ଚାଲ ଦୁଦୁକିଆ ଚାଲ। ମହାଳ ମାଣ୍ଡା ଆପଣମାନଙ୍କୁ ଆମର ନମସ୍କାର। ଦର୍ଶକ ବନ୍ଧୁ ମାନେ ଆମର ଭିଡ଼ିଓକୁ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍ତୁ, ଫୁଲ୍ ଏନ୍ଜୟ ନିଶ୍ଚିନ୍ତ କରିବେ। ଆମେ ଏଇ ରଜ ଉପଲକ୍ଷେ ଗୋଟେ ମସଲା ଦିଆ ମଣ୍ଡା ଖିଆ ଭିଡ଼ିଓ ନେଇକି ଆସୁଛୁ ଆପଣମାନଙ୍କ ପାଇଁ ଖାସ୍ କରି। ଆପଣମାନେ ଯଦି ଆମ ଭିଡ଼ିଓକୁ ସମ୍ପୂର୍ଣ୍ଣ ଦେଖିବେ, ନିଶ୍ଚିନ୍ତ ଭାବରେ ଆପଣଙ୍କୁ କିଛି ନା କିଛି ମନୋରଞ୍ଜନ କଲା ଭଳି କାର୍ଯ୍ୟ ଆମେ କରିଛୁ ବୋଲି ଆପଣଙ୍କୁ ଲାଗିବ। ଆଉ ଆପଣମାନଙ୍କୁ ଏତିକି ଅନୁରୋଧ ରହିଲା, ଆପଣମାନେ ଆମ ଭିଡ଼ିଓକୁ ଦେଖି ଲାଇକ୍ ସେୟାର ସବସ୍କ୍ରାଇବ କରିବାକୁ ଜମାରୁ ବି ଭୁଲିବେନି। ଆପଣମାନଙ୍କ ସହଯୋଗ ପାଇଁ ଆମେ ବହୁତ ଦୂରକୁ ଯିବାକୁ ଚାହୁଁଛୁ, ଆଉ ଆପଣମାନଙ୍କୁ ବହୁତ ଏଣ୍ଟରଟେନମେଣ୍ଟ କରି ଆପଣଙ୍କୁ ହସେଇବା ଆମର ମୂଳ ଲକ୍ଷ୍ୟ। ଆମର ୟୁଟ୍ୟୁବ ଚ୍ୟାନେଲ ନା ଗାଲୁଆ ମଦ୍ରିକିଆ ସବସ୍କ୍ରାଇବ କରିଦେବେ। ବେଲ ଆଇକନ୍ ଚିପି ଦେବେ।